ມາຍສູງພີ່ນ້ອງຜູ້ປັນແຮງສື່ຂ່າວເຂົາທັງເສັງນີ້ເນາະ. ມື້ນີ້ກໍແມ່ນຍາມໃນວັນທີ 4 ນີ້ ເດືອນທັນວາ 2025 ນີ້ເນາະ. ບັນດາໃນລາຍການຂ່າວຂາດຕອນນີ້ກໍດຽວດັ່ງຂ່າວງາວກ່ຽວກັບເລື່ອງ TNLA ຫ້າມຄົນນ້ຳຕູ້ໃຊ້ຕື້ເຄື່ອງສະຕາລິງ ຕີຫຍັບຄົນເມືອງຕັ້ງເຄື່ອງມື ແລະ ຕີຫຍັບຄົນເມືອງໂຮມບາດັງເຄື່ອງມືສະຕາລິງນີ້ເນາະ. ດຽວດັ່ງຂ່າວງາວໃນສຽວກໍມາຝາກຕອນພີ່ນ້ອງເຮົາກວ່ານີ້ເນາະ. ເສິກຕາງ TNLA ເຂົາປືນເຜົາຫ້າມໃຊ້ຕື້ເຄື່ອງອິນເຕີເນັດ ແລ້ວອຳເຫິງສັງນີ້ເນາະ. ຄົນເມືອງວຽງນ້ຳຕູ້ຫາຍຫຼາຍໄວ້ ຄົນໃນປອກແຕ່ກໍວ່າ ຕາມຝ່າຍທັບເສິກຕາງ TNLA ເຂົາຕີຫຍັບໄວ້ວ່າໃນເສຕະ ຕໍ່ເຖິງວັນມື້ນີ້ກັບສືບໄປໄດ້ແລະ ກໍມີທີ່ໃດໄປມີໃຜຮູ້ນີ້ເນາະ. ແຕ່ກາງເດືອນອອກໂທເບີມາໃນເສິກຕາງ TNLA ເຂົາກວດທັດເຄື່ອງສະຕາລິງໃນເຂດວຽງນ້ຳຕູ້ ກູ່ປອກກູ່ຢອມແນວເນາະ ຄົນບ້ານເອີງ ເຖິງມາຫາເດືອນໃນ ຊາຍແສນປັນ ອາຍຸໝົດ 60 ປີ ອັນມີເຄື່ອງອິນເຕີເນັດສະຕາລິງໄວ້ທີ່ເຮືອນກໍຫາຍກວ່າ ຕໍ່ເຖິງວັນມື້ນີ້ ເລີຍວ່າວົງປາຍແລ້ວ ຄົນເຮືອນກັບສືບກໍອຳໄດ້ເປັນອັນໄມ່ໃຊ່ວ່າໃນເນາະ. ຄົນເມືອງໃນວຽງນ້ຳຕູ້ລາດກວ່າທີ່ທາງສື່ຂ່າວຜູ້ໄທຮອກເຂົາວ່າ ເສິກລອຍ TNLA ເຂົາໃນເຂົ້າມາທັດໃນບ້ານໃນປອກ ເຄື່ອງສະຕາລິງກໍເຂົາຖອນເອົາກວ່າຂະ ມືຖືບາກໂພນວ່າ ຄົນເຊີນກວ່າຫຼິ້ນອິນເຕີເນັດສະຕາລິງນັ້ນກໍເຂົາຍຶດເອົາກວ່າຂະ. ເຂົາລາດວ່າ ປ້ອບ້ານເມືອງດີມາຈັ່ງເຕປັນຄືນຂະວ່າ ເຕໃຫ້ເຮົາກວ່າເອົາທີ່ໃດກໍອຳຮັດ ອຳລາດທີ່ມັນຂະ ເມື່ອໃດບ້ານເມືອງຊ້ຳເຕດີຂຶ້ນກໍອຳມີໃຜຮູ້ໃນຫາເນາະ. ຊາຍແສນປັນເຂົາອັນຫາຍໄວ້ໃນກໍ ຄົນໃນປອກລາດວ່າ ຍາເສິກຕາງ TNLA ເຂົາຕີຫຍັບເອົາກວ່າ ເຊັ່ນເມື່ອໃນວັນທີ 28 ເດືອນທັນວາ 2025 ຕໍ່ມາເຖິງໃນວັນທີ 3 ເດືອນທັນວາ 2025 ກໍໄປຫັນປອກຂຶ້ນເຮືອນ ແລະ ເຮັດໃຫ້ຄົນເມືອງໃນມຸງຫໍເຮືອນໄໝ້ໃສ່ໃນຂະອໍ. ຄົນເມືອງໃນວຽງນ້ຳຕູ້ກ່ອນຮູ້ຫັນຊອມລອງໃນລາດກວ່າທີ່ທາງສື່ຂ່າວຜູ້ໄທຮອກເຂົາວ່າ ກ່ອນເຂົາຫຍັບກວ່າໃນເປັນໄຕ້ຂະອໍ ເຕຮ້ອງກວ່າໄວ້ທີ່ໃດ ເຕເອົາກວ່າຫຼາຍວັນ ເຕກຸມໂຕໄວ້ຫຶງກາຫືໃນກໍອຳລາດຂະ. ເມື່ອຫຼຽວເຮົາກັບສືບກັນຕັ້ງມັນກໍອຳໄດ້ແລ້ວຂະອໍ. ທີ່ເຮືອນເຂົາໃນໃນຂະເນາະ ຕັ້ງໄວ້ສະຕາລິງ ເຮົາເມືອຫາມັນທີ່ເຮືອນກໍປິກພັກຕູເຮືອນໄວ້ຂະ. ຄົນເຊີນຢູ່ຮິມເຮືອນມັນນັ້ນກໍອຳມີໃຜຂະ. ວາຍຫຼັງມັນແຕ້ມລິກຕາງເນີເຟສບຸກສ່ວນໂຕມັນແລ້ວວ່າ ໃນວຽງນ້ຳຕູ້ໃນອຳມີໃຜແລ້ວ. ວາຍເຊັ່ນນັ້ນກໍມັນໃຈກໍໄດ້ຫາຍຫຼາຍກວ່າກຳດຽວໃນຂະ. ກ່ອນຍາຕີຫຍັບກວ່ານັ້ນ ໄດ້ຮູ້ວ່າເປັນຄົນຊາຍອາຍຸ 60 ປີປາຍຂະ. ມັນຊາຍຢູ່ປອກ 5 ວຽງນ້ຳຕູ້ຂະ. ມັນຊາຍເປັນຂ້າຫາບການຂຸນເກົ່າຂະ ໃນຫ້ອງການຝ່າຍປ້າຍປີຍາຂະ. ກ້ວຍກາແຕ່ເມື່ອເສິກມານຍຶດເມືອງມາໃນ ມັນຊາຍອຳຫັນລີຈອມເປິງເຈົ້າອານາເສິກມານ ແລະ ມັນຊາຍເຮັດ CDM ໄວ້ໃນຫາເນາະ. ຄົນໃນປອກໄດ້ລາດວ່າ ອັນຍາຕີໃນອຳກາມັນຊາຍກໍຫຼຽວໃນຂະ ເຕປ້າກວ່າຫຼາຍກໍໄດ້ກໍອຳຮູ້ຈອມແຕດຕໍ່ຂະ. ຍ້ອນສັງໃນຄົນໃນວຽງນ້ຳຕູ້ອ່ອນກັນປາຍເພເສິກໄວ້ ແລະ ໄປສ້າງຢືນຢັນໃນຂະ. ເມື່ອກາງເດືອນອອກໂທເບີເປັນມາໃນກໍເສິກຕາງ TNLA ເອົາຂໍ້ອ້າງວ່າຕາລ່ອງໂຫມລົມໃນເສແລ ຊີ້ສັ່ງໃຫ້ຄົນເມືອງເຈີຕັ້ງສະຕາລິງໃນທຸ່ງໝານສາມ ແລະ ໃນທຸ່ງໝານສາມ ເຂດວຽງນ້ຳຕູ້ ປີກອຶດຖອນເຄື່ອງສະຕາລິງອອກໄວ້ທັງເສັງ. ວາຍເສປັງຕຶກແຜນການຫຍັນເສິກ 1027 ມາ ເຂດວຽງນ້ຳຕູ້ໃນ ເສິກຕາງ TNLA ກຸມກຳປັນການໄວ້ເສແລ ເຕັກເຕັງຫຼອກເງິດໃຫ້ຄົນເມືອງເຮັດໝາຍຜັງ ເບີມຸງຫໍເຮືອນ ເບີລາຍເຊັນລົດກາ ແລະ ເກັບຂອນກູ່ລອງລອງ ຈອມໜັງຕຳວາງເປິງໄວ້ໃນຂະ. ໂອເຄ ນັ້ນກໍເປັນລາຍລະສັງທາງຝ່າຍ TNLA ເຂົາໃນຫາເນາະ ກໍອຳປັນຄົນເມືອງໃຊ້ຕື້ສະຕາລິງອິນເຕີເນັດເນຍ ກໍເພື່ອວ່າທາງຝ່າຍ TNLA ເຂົາໃນເອົາຂໍ້ອ້າງວ່າ ມີຄົນມີສາຍລັບເສິກມານເຂົາໃຊ້ຕື້ສະຕາລິງເສແລ ສົ່ງຂໍ້ມູນປັນເສິກມານເຂົານັ້ນຂະເນາະ. ເລີຍກະວ່າມື້ດຽວນີ້ກໍທາງຝ່າຍເສິກມານ ແລະ ທາງ TNLA ໃນໄດ້ຕົກລົງກຶດຕຶກກັນໄວ້ແລ້ວນະຂະເນາະ ຖືກທີ່ປ່ອຍຄືນແລ້ວນະຂະ. ໂອເຄ ກຳນີ້ສຸດທ້າຍກໍຍິນຊົມນັບຢອມກົງມາເຖິງພີ່ນ້ອງຜູ້ກຳທີ່ເປັນແຮງເຂົາທັງເສັງເຂົາ ຍິນຊົມນັບຢອມແມ່ນ້ຳເສ ເຂົ້າໃຈກໍລຽກກະສົງຂະ.